ܐܢܐ ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ، ܕܪܫܢ ܕܐܕܝܘܡ ܝܠܗ ܕܣܕܪܐ ܪܒܝܥܝܐ، ܡܬܡܡܬܐ ܕܕܘܪܫܐ ܕܬܥܠܐ ܘܕܝܟܐ. ܐܝܐ ܬܥܠܐ ܘܕܝܟܐ ܐܦ ܝܠܗ ܡܐܟ قصة، كإنشاء ܝܠܗ، ܪܘܟܒܐ ܝܠܗ، ܐܦ ܝܠܗ ܪܘܟܒܐ. ܐܝܐ ܓܝ ܕܐܟܝ ܕܐܡܪܬܐ، سؤال ܠܐ ܓܒܐ ܒܟܬܒܚ ܠܗ، ܦܘܢܝܐ ܠܐ ܓܒܐ. ܐܝܡܢ ܕܟܬܒܢ ܕܐܟܝ ܕܐܡܪ ܗܘܐ ܠܝ، ܚܪܒܬܐ ܐܡܪܢ ܠܗ ܗܘܕܟ. ܡܢܝ ܚܙܐ ܬܥܠܐ ܚܕܪܐ ܕܝܟܐ، ܚܕܪܐ ܩܪܝܬܐ؟ ܡܢܝ ܚܙܐ ܬܥܠܐ ܚܕܪܐ ܩܪܝܬܐ؟ ܡܢܝ ܚܙܐ، ܕܐܡܪܚ ܐܢܝ ܚܙܐ، ܚܙܐ ܠܗ، ܚܙܐ ܠܗ، ܚܙܐ ܕܝܟܐ، ܕܝܟܐ، ܗܕ، قائم ܥܠ ܩܠܬܐ، ܩܠܬܐ. ܚܙܐ ܠܗ ܚܕ ܕܝܟܐ ܗܘܐ ܟܠܝܐ ܒܪܫ مزبلة. ܐܚܢܢ ܟܬܒܚ ܠܗ، مثلا، ܡܬܚ ܚܕ ܣܪܛܐ ܗܕܟܐ، سؤال ܠܐ ܓܘܬܐ ܒܣ ܦܘܢܝܐ ܠܐ ܓܘܬܐ، ܚܕ ܓܪܬܐ ܒܟܬܒܚ ܬܥܠܐ ܘܕܝܟܐ. ܡܬܚ ܚܕ ܣܪܛܐ ܐܟܐ، ܚܕ علامة ܦܝ، ܚܙܐ ܕܝܟܐ ܚܕ قائم ܥܠ ܩܠܬܐ، ܡܬܚ ܢܘܩܙܐ ܓܘܪܐ. ܘܡܬܡܡܚ ܠܗ. ܐܝܡܢ ܕܟܬܒܚ ܠܗ ܟܪܘܟܒܐ. ܒܣ ܕܝܬܐ ܒܟܬܒܚ ܠܗ. ܚܪܢ ܬܡܠܚ ܐܟܐ ܗܠ ܐܝܟ ܕܦܪܩܐ، ܐܝܡܢ ܬܘܡܡܐ ܠܗ ܐܢܝ ܐܟܐ ܗܠ ܐܝܟ ܕܦܪܩܐ ܠܐ ܫܠܦ ܨܠܚ ܚܕ ܪܙܐ ܐܚܪܢܐ. ܐܟܐ. ܒܝܬ. ܡܢܝ ܐܡܪ ܬܥܠܐ ܠܕܝܟܐ، ܛܐ ܕܥܒܕܐ ܗܘܐ ܚܝܠܐ ܐܠܗ ܕܝܗ، ܛܐ ܕܥܒܕܐ ܗܘܐ ܦܢܕܐ ܐܠܗ ܕܝܗ، ܕܥܒܕܐ ܗܘܐ ܠܒܐ ܐܠܗ ܕܝܗ. ܡܢܝ ܐܡܪ ܬܥܠܐ ܠܕܝܟܐ؟ ܐܡܪ، ܐܡܪ، ܡܪܗ. ܡܐ ܪܒ ܕܡܐ ܐܢܬ ܠܘܟ. ܚܙܐ ܠܝ ܗܠ ܐܝܟ نقطة. ܡܐ ܪܒ ܕܡܐ ܐܢܬ ܠܘܟ. ܐܢܐ ܣܓܝ ܪܚܡܘܬ ܠܗ ܠܡܢܚܐ ܥܠ ܒܣܝܡܘܬ ܩܠ ܦܝܫܐ ܪܒܐ ܪܚܬܐ. ܐܡܪ ܡܐ ܪܒ ܕܡܐ ܐܢܬ ܠܘܟ. ܐܢܐ ܣܓܝ ܪܚܡܘܬ ܠܗ. ܗܪ ܟܬܒܚ ܠܗ ܐܦܝܐ، ܐܢܐ. ܠܡܬܚ ܢܘܩܙܐ ܠܐ ܒܪܝܐ. ܐܢܐ ܣܓܝ ܪܚܡ ܘܝܬ ܠܗ ܠܡܢܚܐ ܥܠ ܒܣܝܡܘܬ. ܐܟܐ ܒܟܬܒܢ ܩܠܗ. ܠܐ ܦܫܛܬ ܡܐܟܐ ܩܠܗ. ܐܢܐ ܣܓܝ ܪܚܡ ܘܝܬ ܠܗ ܠܡܢܚܐ ܥܠ ܒܣܝܡܘܬ ܩܠܗ. ܗܢ ܕܒܟܬܒܚ ܠܗ. ܡܢܝ ܥܒܕ ܕܝܟܐ؟ ܡܫܡܥ ܠܗ ܠܕܝ، ܐܢܐ ܡܫܡܥ ܠܗ ܠܕܝ ܕܝܟܐ. ܡܢܝ ܥܒܕ ܕܝܟܐ؟ ܗܐ، ܡܫܡܥ ܠܗ. ܘܫܪ ܕܝܟܐ. ܡܫܡܥ ܠܗ. ܘܫܪ ܕܝܟܐ، ܡܫܡܥ ܠܗ. ܕܝܟܐ. ܠܡܠܬܐ ܕܬܥܠܐ. ܘܪܝܡ ܪܫܗ. ܡܪܡ ܠܗ ܪܫܗ، ܘܪܝܡ ܪܫܗ. ܘܫܪܝ ܩܪܐ. ܘܫܪ ܕܝܟܐ، ܡܫܡܥ ܠܗ ܕܝܟܐ. ܠܡܠܬܐ ܕܬܥܠܐ، ܠܚܒܪܐ ܕܬܥܠܐ. ܘܪܝܡ ܪܫܗ، ܡܪܡ ܠܗ ܪܫܗ. ܫܘܪܐ ܠܗ ܩܪܝܐ. ܐܝܡܢ ܕܡܫܡܥ ܠܗ ܕܝܟܐ ܠܚܒܪܐ ܕܬܥܠܐ، ܡܪܡ ܠܗ ܪܫܗ، ܫܘܪܐ ܠܗ ܩܪܝܐ. ܡܢܝ ܥܒܕ ܬܥܠܐ؟ ܡܐ ܥܒܕ ܠܗ ܬܥܠܐ؟ ܡܢܫܐ ܠܗ ܗܪ ܒܗܝ ܥܕܢܐ. ܡܢܫܐ ܠܗ ܣܦܚ، ܗܓܡ ܠܗ. ܣܦܚ. ܥܠܗ. ܥܠܘ. ܬܥܠܐ. ܘܚ. ܐܝ ܠܒܫܬ ܘܚܕܐ. ܒܦܘܡܗ. ܦܘܡܗ. ܘܥܪܩ. ܠܦܝ، ܠܦܝ، ܠܦܝ. ܥܘܐ. ܡܢܝ ܥܒܕ ܬܥܠܐ؟ ܡܢܫܐ ܨܦܚ ܥܠܘܗ ܬܥܠܐ ܘܚܕܐ ܦܘܡܗ ܘܥܪܩ ܠܦܝ ܐܘܐ. ܗܪ ܒܗܝ ܥܕܢܐ ܓܡܠܐ ܝܠܗ ܕܝ ܬܥܠܐ ܩܡ ܫܩܠ ܓܘ ܦܘܡܐ ܕܝܗ ܘܡܪܩ ܠܗ ܘܡܣܩ ܠܗ ܓܘ ܚܒܐ. ܗܐ، ܡܢܝ ܥܒܕ ܟܠܒ̈ܐ؟ ܥܒܕ، ܐܝ ܘܘ ܓܡܥܐ ܝܠܗ. ܡܐ ܥܒܕ ܠܗܘܢ ܟܠܒ̈ܐ؟ ܪܒܐ ܟܠܒ̈ܐ ܗܘܐ. ܡܐ ܥܒܕ ܠܗܘܢ؟ ܘܪܕܐ ܒܬܪܗ ܟܕ ܐܘܢ. ܪܩܠܝܗܝ ܘܪܕܐ. ܪܩܠܗܘܢ، ܐܝ ܘܘ ܓܡܥܐ، ܘܪܕܐ. ܒܬܪܗ. ܒܬܪ ܕܐܢܝ، ܒܬܪ ܕܗܘ ܐܬܐ ܠܗ ܘܪܕܐ ܒܬܪܗ ܟܕ ܥܘܢ، ܟܕ ܐܢܝ ܚܘܐ ܘܪܩܐ ܒܬܪ ܕܝܗ. ܘܪܕܐ ܒܬܪܗ ܟܕ ܥܘܢ، ܪܩܠܗ ܒܬܪ ܕܝܗ ܚܘܐ. ܐܝܐ ܐܡܪܝ ܛܠܝܟܘ، ܐܝܐ ܝܠܗ ܪܘܟܒܐ، ܐܝܐ ܝܠܗ ܪܘܟܒܐ. ܢܩܠܐ ܡܢܩܠܚ ܠܗ ܓܘ، ܐܝܟܐ ܡܢܩܠܚ ܠܗ؟ ܡܢܩܠܚ ܠܗ ܓܘ ܟܬܒܐ. ܘܚܪܬܐ ܫܘܐܠܐ ܝܠܗ ܓܘ ܣܦܪܘܢ ܕܪܘܟܒܐ، ܘܦܘܢܝܐ ܒܟܬܒܚ ܠܗ ܓܘ ܬܚܝܬܐ. ܐܝ ܐܟܐ ܘܐܝ ܐܟܐ. ܒܬܪ ܕܗܝܓܗ ܒܫܩܠܐ ܚܕ ܕܪܫܐ ܚܕܬܐ ܦܪܩ ܠܗ ܡܫܝܢ ܠܗ. ܒܫܩܠܐ ܚܕ ܕܪܫܐ ܚܕܬܐ. ܣܬܚܝܐ ܟܕܐܘܐ، ܐܝ ܒܟܬܒܢ ܣܬܪܢܓܝܠܝܐ ܛܬܝܕܝܬ ܝܠܗ، ܣܬܚܝܐ ܟܕܐܘܐ. ܕܪܫܢ ܝܠܗ ܣܬܚܝܐ ܟܕܐܘܐ. ܣܬܚܝܐ ܕܘܓܠܢܐ، ܚܙܝ ܡܐ ܒܬ ܥܒܕ، ܡܐ ܒܠ ܦܪܝܫ ܕܘܓܠܢܐ. ܣܬܚܝܐ ܟܕܐܘܐ. ܕܟܝܪܚ ܘܩܪܚ ܗܢܝ. ܒܚܕ ܡܢ ܝܘܡܝ ܒܛܠܢܐ. ܐܙܠ، ܐܝ ܘܘ ܠܐ ܩܪܝܐ، ܝܥܢܝ ܐܙܠ ܠܗܘܢ ܬܪܝ ܗܘܐ، ܐܝܡܢ ܦܝܕ ܠܗ ܡܢ ܕܚܕ، ܦܝܫܝ ܪܘܒܐ. ܐܙܠ، ܡܢܝ ܘܡܢܝ؟ ܫܡܥܘܢ ܘܦܘܠܘܣ. ܠܛܘܝܠܐ ܥܠ ܣܦܪ ܕܩܠܬ، ܒܝܢܬ ܓܢ̈ܐ ܕܡܠܝܢ ܐܝܠܢ̈ܐ ܪܡܐ ܘܥܒܝܛܐ. ܘܚܕ ܐܪܓܫ، ܐܝ ܘܘ ܛܐ ܓܡܥܐ ܝܢܐ، ܝܥܢܝ ܪܓܫ ܠܗܘܢ. ܒܚܘܡܐ ܡܕܡ، ܨܒܐ، ܐܦ ܐܝܐ ܘܘ ܓܡܥܐ ܝܠܗ، ܝܥܢܝ ܠܐ ܩܪܚ ܠܗ. ܨܒܐ ܕܢܣܟܘܢ ܩܠܝܠ ܒܡܝ̈ܐ ܢܗܪܐ. ܘܩܕܡ ܕܢܫܠܟܘܢ ܢܟܬܝܗܘܢ، ܫܡܥ، ܐܦ ܐܝ ܘܘ ܓܡܥܐ ܝܠܗ، ܫܡܥ ܠܗܘܢ. ܩܠ ܐܢܫܐ، ܐܠܦ ܟܬܒܚ ܠܗ ܒܣ ܠܐ ܩܪܚ ܠܗ. ܐܢܫܐ ܕܩܥܐ ܘܬܒܥ ܥܘܕܪܢܐ. ܡܛܠ ܕܡܬܚܙܐ ܗܘܐ، ܟܠܗ ܚܝܠܗ، ܗܐ ܗܘܠܗ ܒܛܠܬܐ ܘܚܪܬܐ ܟܠܗ ܚܝܠܗ. ܕܡܬܚܙܐ ܗܘܐ ܐܝܟ ܗܘ ܕܩܪܝ ܠܡܛܒܥ. ܡܐ ܦܝܕܚ ܛܪܦܢ. ܡܚܕܐ ܓܕܐ، ܠܐ ܐܡܪܚ ܓܕܐ، ܐܝ ܘܘ ܛܐ ܓܡܥܐ ܝܠܗ، ܓܕܐ. ܛܠܝܐ. ܚܝܘܣܬܢ̈ܐ ܢܒܫܗܘܢ ܒܡܝܐ. ܘܙܠ، ܐܦ ܐܝ ܘܘ ܛܐ ܓܡܥܐ ܝܠܗ، ܠܐ ܩܪܚ ܠܗ. ܘܙܠ ܕܢܦܨܢ ܠܗܘ ܛܒܥ ܗܘܐ، ܗܐ ܗܘܠܗ ܒܛܠܬܐ. ܟܬܒܚ ܠܗ ܒܣ ܠܐ ܩܪܚ ܠܗ، ܛܒܥ ܗܘܐ. ܒܪܡ ܟܕ ܡܛܝ، ܐܦ ܐܝ ܘܘ ܠܐ ܩܪܝܬܐ، ܓܡܥܐ ܝܠܗ. ܡܛܝ ܝܥܢܝ ܡܛܐ ܠܗܘܢ ܠܘܬܗ. ܫܪܝ ܡܘܙܚ ܘܐܡܪ ܠܗܘܢ، ܩܠܐ ܒܬ ܐܙܠ ܗܘܐ، ܘܐܡܪ ܠܗܘܢ. ܐܢܐ ܨܒܝܬ ܕܟܚ، ܠܐ ܐܡܪܚ ܕܐܟܚ، ܕܟܚ ܥܠܝܟܘܢ. ܘܪܓܣ، ܐܝ ܘܘ ܓܝܛܐ ܓܡܥܐ ܝܠܗ، ܘܪܓܣ، ܘܘ ܓܡܥܐ ܝܠܗ. ܛܠܝܐ ܥܠ ܗܢܐ ܟܕܐܘܐ ܫܒܩܘ ܘܫܡܠܝ، ܐܦ ܐܝ ܘܘ ܛܐ ܓܡܥܐ ܝܠܗ، ܠܐ ܩܪܚ ܠܗ. ܦܘܪܓܝܗܘܢ. ܒܝܘܡܐ ܐܚܪܢܐ، ܐܚܪܢܐ، ܐܝ ܐܠܦ ܗܘܠܗ ܒܛܠܬܐ، ܟܬܒܚ ܠܗ ܒܣ ܠܐ ܩܪܚ ܠܗ، ܐܚܪܢܐ. ܟܕ ܬܪܝܗܘܢ ܛܠܝܐ ܥܗܝܕܐ. ܐܝܬܝܗܘܢ ܘܘܒܐ. ܐܝ ܟܠܗ ܚܕ ܝܠܗ. ܗܐ ܗܘܠܗ ܒܛܠܬܐ ܘܟܠܗ ܚܕ ܒܩܪܚ ܠܗ. ܐܝܬܝܗܘܢ ܘܘܒܐ. ܐܝܬܝܗܘܢ ܘܘܒܐ. ܒܗܝ ܕܘܟܬܐ. ܫܡܥ. ܐܦ ܘܬܐ جمع ܝܠܗ. ܬܘ. ܩܠܐ ܕܓܥܐ ܘܡܬܓܘܣ ܘܫܐܠ ܣܘܝܥܐ. ܘܣܘܪ. ܐܦ ܘܬܐ جمع ܝܠܗ. ܘܣܘܪ. ܬܠܝܐ ܕܡܕܓܠ ܐܝܟ ܙܘܕܬܐ. ܢܘܢ ܗܘܠܗ ܒܛܠܬܐ، ܠܐ ܙܘܢܬܐ، ܙܘܕܬܐ. ܩܕܡܝܬܐ ܐܘ ܩܡܝܬܐ. ܩܕܡܝܬܐ ܘܩܡܝܬܐ. ܐܝܐ ܩܪܚ ܠܗ ܠܐ ܩܪܚ ܠܗ، ܝܥܢܝ ܕܘܣ ܝܢ ܩܪܚ ܠܗ ܠܐ ܩܪܚ ܠܗ. ܚܕܟܡܐ ܝܡܪܝ ܩܕܡܝܬܐ، ܝܡܪܝ، ܚܕܟܡܐ ܝܡܪܝ ܩܡܝܬܐ. ܘܠܐ ܨܘ، ܐܦ ܘܬܐ جمع ܝܠܗ، ܠܘܬܐ. ܘܬܪ ܩܠܝܠ ܙܒܢܐ. ܚܙܐ. ܐܝܐ ܘܘ ܠܐ ܩܪܚ ܠܗ، ܚܙܐ. ܚܙܐ ܐܢܫܐ ܣܓܝܐ، ܐܢܫܐ ܣܓܝܐ ܕܡܬܟܢܫܝܢ ܠܘܥܕܐ ܕܢܗܪܐ ܘܡܦܩܝܢ ܡܢܗ ܫܠܕܐ ܕܚܕ طبيعة، طبيعة، ܘܚܕ ܐܕܒܩܝܘܒܗ، ܟܠܗ ܚܕ ܝܠܗ، ܐܕܒܩܝܘܒܗ، ܬܠܝܐ. ܐܝܕܥ، ܐܝܕܥ ܐܝ ܘܘ ܠܐ ܩܪܝܐ، ܘܐܟܐ ܓܝ ܐܝܐ ܝܘܕ ܦܝܫܐ ܡܚ ܐܠܦ ܓܘ ܕܐܝܕܥ. ܕܗܘܝܘ ܗܘ ܣܚܝܐ ܕܚܕܘܒܗܘܢ، ܐܘ ܕܟܕܘܒܗܘܢ، ܕܚܕܘܒܗܘܢ. ܘܠܗܕܐ ܠܐ ܗܝܡܢܘ ܒܙܘܕܬܐ، ܢܘܢ ܟܬܒܚ ܠܗ ܒܣ ܩܪܚ ܠܗ ܒܙܘܕܬܐ ܐܚܪܝܬܐ، ܗܠ ܕܝܗ ܓܠܬܝܬܐ ܠܐ ܝܢܐ ܐܚܪܝܬܐ. ܗܢܘ، ܐܝ ܟܠܗ ܚܕ ܝܠܗ، ܗܐ ܗܘܠܗ ܒܛܠܬܐ. ܦܘܪܥܢܐ ܕܟܕܘܬܐ، ܕܟܕܘܬܐ، ܕܚܕܘܬܐ، ܕܟܕܘܬܐ. ܕܝܐ ܡܢܗܪܢ ܠܘܟܘܢ ܣܚܝܐ ܟܕܒܐ. ܣܚܝܐ ܕܘܓܠܢܐ. ܐܝܬ ܗܘܐ ܠܢ ܡܚܕ قصة ܝܩܪܝ ܠܗ ܓܘ ܥܕܬܐ، ܪܫܐ ܪܥܝܐ ܕܥܪ̈ܒܐ. ܡܬܐ ܗܘܐ ܕܘܓܠܢܐ ܟܠ ܝܘܡ ܕܣܩܘܪ ܫܛܘܪ ܒܨܪܚ ܗܘܐ، ܗܝ ܡܘܚܙܡܘ ܥܪ̈ܒܝ، ܩܡ ܐܟܠ ܠܗ ܕܝܗܘܐ. ܐܢܫ̈ܐ ܕܡܬܐ ܟܠܗ ܒܫܩܠܝ ܗܘܐ ܬܘܦܢܓܐ، ܒܫܩܠܝ ܗܘܐ ܩܝܨܐ، ܒܛܪܩܝ ܗܘܐ، ܬܣܩܝ ܗܘܐ ܐܢ ܡܚܠܨܝ ܗܘܐ ܠܗ ܥܪ̈ܒܐ ܕܝܗ ܡܢ ܕܝܗܘܐ، ܒܬܣܩ ܒܝܬܒܐ ܪܫ ܣܪܬܐ ܒܬܪ ܚܟܟܐ ܐܠܝܟܘ. ܐܦ ܕܐܘܐ، ܝܥܢܝ نفس الحالة ܗܘܐ. ܐܦ ܣܚܝܐ ܟܕܒܐ، ܐܘܐ ܣܚܝܐ ܕܝܗܘܐ. ܘܚܕ ܝܘܡܐ، ܐܘ ܐܦ ܐܘ ܪܫܐ، ܚܕ ܝܘܡܐ ܗܪ ܕܐ ܠܗ ܕܐܘܐ ܡܕܘܣ، ܕܐ ܠܗ ܢܦܠ ܓܘ ܥܪ̈ܒܐ ܕܝܗ ܘܗܪ ܨܪܚ ܠܗ ܘܕܪܐ ܠܗ ܗܘܪ ܘܐܦ ܚܕ ܓܝ ܠܐ ܣܩ ܠܗ. ܩܡ ܕܐܘܐ ܐܟܠ ܠܗ ܥܪ̈ܒܐ ܕܝܗ ܘܚܫ ܠܗ. ܐܦ ܐܘ ܣܚܝܐ، ܚܙܚ ܠܗ، ܚܙܚ ܝܬܝܐ نفس القصة. ܣܚܝܐ ܟܕܒܐ. ܒܚܕ ܡܢ ܝܘܡܐ ܒܛܠܢܐ. ܒܚܕ ܡܢ ܝܘܡܢ̈ܐ ܕܥܛܠܐ. ܥܛܠܐ، ܩܘܡܐ ܕܝܗܘܐ ܚܙܚ ܢܝ، ܓܘ ܡܕܪܫܬܐ ܚܙܚ ܕܐܟܝ ܗܘܐ. ܐܙܠ ܫܡܥܘܢ ܦܘܠܘܣ ܠܛܘܝܠܐ ܥܠ ܣܦܪ ܕܩܠܬ. ܙܠܗ ܫܡܥܘܢ ܦܘܠܘܣ. ܫܡܥܘܢ ܦܘܠܘܣ ܬܪܝ ܚܒܪ̈ܢܐ ܝܗܘܐ. ܠܛܘܝܠܐ، ܩܡ ܛܘܠܐ، ܥܠ ܣܦܪ ܕܩܠܬ، ܥܠ ܡܪܙܐ ܕܩܠܬ. ܒܝܢܬ ܓܢ̈ܐ ܕܡܠܝܢ ܐܝܠܢ̈ܐ ܪܡܐ ܘܥܒܝܛܐ. ما بين ܕܓܢ̈ܐ ܗܕܝܩܢ̈ܐ ܕܝܗܘܐ ܡܠܝܐ ܐܘ بستان ܕܐܡܪܚ ܢܝ ܗܕܝܩܢ̈ܐ ܕܝܗܘܐ ܡܠܝܐ. ܐܝܠܢ̈ܐ ܪܡܢ̈ܐ ܘܥܒܝܛܐ ܣܘܝܣܐ، ܝܥܢܝ ܪܒܐ ܥܒܝܛܐ. ܗܕܟܐ ܚܘܝܫ ܓܘ ܚܕܕܐ ܥܒܝܛܐ. ܐܝܠܢ̈ܐ ܪܡܐ ܘܥܒܝܛܐ. ܐܝܠܢܐ ܬܡܡ ܕܝܗܘܐ ܬܡܐ ܠܬܚ، ܐܝܠܢܐ ܕܩܙܒܐ ܐܝܬ ܗܘܐ ܬܡܐ ܓܘ ܒܓܕܕ. ܐܝܠܢ̈ܐ ܪܡܐ ܘܥܒܝܛܐ. ܚܕ ܐܪܓܫ ܒܚܘܡܐ، ܐܝܡܢ ܕܪܫ ܠܗܘܢ ܕܝܗܘܐ ܚܘܡܐ ܐܠܝܗܝ، ܒܚܘܡܐ ܡܕܡ ܨܘܕܐ ܢܣܚܘܢ ܩܠܝܠ ܡܝ̈ܐ ܢܗܪܐ. ܩܡ ܒܣܡܐ ܠܗ ܕܨܚܝ ܗܘܐ ܚܕܟܡܐ ܓܘ ܡܝ̈ܐ ܢܗܪܐ، ܐܡܪܗ ܕܐܙܠ ܚܕܟܡܐ ܓܢܝ ܫܝܛܚ ܠܗ ܓܘ ܡܝ̈ܐ ܢܗܪܐ ܬܕ ܚܕܟܡܐ ܠܫܢ ܦܝܚ. ܘܩܕ ܡܢܫܠܚܘܢ ܢܚܬܝܗܘܢ، ܩܡ ܫܠܦܝ ܗܘܐ ܓܘܠܝܗܝ، ܩܡ ܫܠܦܝ ܗܘܐ ܓܘܠܝܗܝ. ܫܡܥ ܩܠ ܐܢܫܐ ܕܩܥܐ ܘܬܒܥ ܥܘܕܪܢܐ. ܗܘ ܩܡ ܚܙܐ ܠܗ ܬܡܐ ܐܡܪܗ ܕܡܕܓܠܢ ܐܠܗ ܕܡܚܪܒܢ ܠܥܒܐ ܕܝܗܝ. ܐܟܐ ܡܐ ܫܡܥ ܠܗ، ܫܡܥ ܠܗ ܩܠ ܕܚܕ ܐܢܫܐ ܕܝܗܘܐ ܨܪܚܐ ܘܛܠܒܐ ܗܝܪܬܐ. ܬܒܥ ܝܥܢܝ ܒܛܠܒܐ، ܥܘܕܪܢܐ ܝܥܢܝ ܗܝܪܬܐ. ܡܛܠ ܕܡܬܚܙܐ ܗܘܐ ܐܝܟ ܗܘ ܕܩܪܝ ܠܡܕܒܥܐ، ܣܒܒ ܗܘܐ ܚܙܝܐ ܐܠ ܕܝ ܓܢ ܕܝ ܕܪܐ ܠܗ ܓܡܝܐ ܡܚܕܘ ܕܝܗ ܩܪܒܐ ܬܕ ܚܢܩ ܗܘܐ. ܗܘܐ ܚܙܝܐ ܠܗ ܝܥܢܝ ܕܢܦܠ ܗܘܐ ܡܝܐ ܡܢ ܦܘܠܐ ܓܢ ܕܝ ܚܡܝܐ ܬܕ ܐܡܪܝ ܗܘܐ ܗܘܠ ܚܢܩ ܠܗ. ܡܚܕܫ ܕܐ ܬܠܝܐ، ܗܪ ܒܗܝ ܥܕܢܐ ܩܡ ܫܝܬܝ ܠܗ ܓܢܗ ܐܢܐ ܝܠ̈ܐ ܙܥܘܪ̈ܐ، ܐܢܐ ܬܠܝܐ، ܝܘܣܦ ܘܫܡܥܘܢ، ܚܝܘܣܬܢ̈ܐ، ܝܥܢܝ ܡܪܚܡܢ̈ܐ. ܠܒܝܗܝ ܦܝܫ ܒܕܝ ܡܪܚܡܢ̈ܐ ܓܢܗ ܩܡ ܫܝܬܝ ܠܗ ܓܘ ܡܝܐ. ܢܦܫܗܘܢ ܝܥܢܝ ܓܢܗ ܒܡܝܐ. ܘܙܠ ܕܢ ܦܨܠ ܗܐ ܛܒܥ ܗܘܐ، ܘܙܠ ܠܗ ܬܕ ܡܦܪܩܝ ܗܘܐ ܠܗ ܗܘ ܕܝܗܘܐ ܚܢܩܐ، ܬܕ ܡܚܠܨܝ ܗܘܐ ܠܗ ܗܘ ܕܝܗܘܐ ܚܢܩܐ. ܒܪܡ ܐܝܢܐ ܟܕ ܡܛܐ ܠܗܘܢ ܠܘܬܗ، ܡܛܝ ܠܘܬܗ، ܡܛܐ ܠܗܘܢ ܠܟܣܠܗ. ܫܪܝ ܡܘܙܚ ܘܐܡܪ ܐܠܗܘܢ. ܡܫܘܪܐ ܠܗ ܡܣܚܘܪܐ ܒܐܡܪܐ ܐܠܝܗܝ، ܡܣܚܘܪܐ ܒܐܡܪܐ ܐܠܝܗܝ ܬܐ ܫܡܥܘܢ ܝܘܣܦ. ܐܢ ܨܒܝܬ ܕܟܚ ܥܠܝܟܘܢ، ܐܢܐ ܩܡ ܒܣܡܐ ܠܝ ܒܣ ܓܚܟܢ ܗܘܐ ܐܠܝܟܘܢ، ܐܟܐ ܠܐ ܝܘܢ ܚܢܝܩܐ، ܠܐ ܝܘܢ ܗܘܐ ܚܢܩܐ. ܘܪܓܙ ܬܠܝܐ ܥܠ ܗܢܐ ܟܕ ܕܗܒܐ ܘܫܒܩܘܗ ܫܡܠܝ ܦܪ̈ܓܝܗܘܢ. ܘܟܪܒ ܠܗܝ ܪܒܐ ܐܢܐ ܬܠܝܐ ܥܠ ܕܐܘܐ ܕܘܓܠܢܐ ܘܩܡ ܫܒܩܝ ܠܗ ܘܚܫ ܠܗ ܡܬܡܘܡܐ ܣܦܪܐ ܕܝܗܝ، ܚܫ ܠܗ ܡܬܡܘܡܐ ܠܗ ܣܦܪܐ ܕܝܗܝ. ܒܝܘܡܐ ܐܚܪܢܐ، ܒܝܘܡܐ ܚܕ ܐܚܪܢܐ، ܚܙܚ ܠܘܬܐ ܐܚܪܬܐ ܘܐܝܡܢ، ܠܐ ܐܡܪ ܒܝܘܡܐ ܐܚܪܢܐ. ܟܕ ܬܪܝܗܘܢ ܬܠܝܐ ܥܐܕ̈ܐ، ܟܕ ܐܢܐ ܬܪܝ ܬܠܝܐ ܩܡ ܬܓܠܚ ܠܗܝ، ܡܢܝ ܡܢܝ؟ ܝܘܣܦ ܫܡܥܘܢ، ܝܥܢܝ ܥܐܕ̈ܐ ܕܝܠܗ ܕܟܝܪ̈ܐ، ܝܥܢܝ ܡܢܝ ܝܠܗ؟ ܝܘܣܦ ܘܫܡܥܘܢ. ܐܝܬܝܗܘܢ ܗܘܘ ܒܗ، ܝܗܘܝ ܗܘܘ ܒܐܝܐ ܕܘܟܬܐ، ܒܗܝ ܕܘܟܬܐ، ܗܘܝ ܗܘܘ بنفس ܕܘܟܬܐ، ܚܝܫ بنفس ܕܘܟܬܐ ܡܛܘܠܐ، ܘܬܡܐ ܒܗܝ ܗܘܘ ܨܚܝ ܘܬܡܐ ܝܗܘܘ ܡܛܘܠܐ. ܫܡܥܬܘ ܩܠܐ ܕܚܕ ܥܘܡܪܐ ܕܓܘ ܫܐܠ ܣܘܝܥܐ. ܫܡܥ ܠܗ ܚܕܐ ܓܗܐ ܐܚܪܬܐ، ܫܡܥܬܘ ܡܢܕܪܫ ܚܕܐ ܓܗܐ ܐܚܪܬܐ. ܩܠܐ ܕܚܕ ܥܕܬܐ ܘܨܪܚܐ ܘܡܬܓܘܣ ܡܦܪܦܘܪܐ ܘܫܐܠ ܣܘܝܥܐ ܘܬܠܬܐ ܒܗܝܪܬܐ. ܫܐܠ ܣܘܝܥܐ ܐܟܐ ܡܬܓܘܣ ܡܦܪܦܘܪܐ ܘܫܐܠ ܣܘܝܥܐ ܬܠܬܐ ܒܗܝܪܬܐ. ܘܣܒܪ ܬܠܝܐ ܕܡܕܓܠ ܐܝܟ ܙܘܕܬܐ ܩܕܡܝܬܐ ܘܠܐ ܨܒ ܠܘܬܗ. ܘܣܒܪ ܘܚܫܘܠܢ ܬܠܝܐ ܕܡܕܓܘܠܐ ܡܐܟ ܒܝܢܐ ܩܕܡܝܬܐ ܡܚܠܘܬܐ ܐܚܪܬܐ. ܘܠܐ ܨܒ ܠܘܬܗ، ܠܐ ܚܫ ܠܟܣܬܐ ܕܝܗ. ܐܡܪܗ ܕܓܠܐ ܠܘܬܗ ܠܐ ܒܣ ܡܐ ܒܥܝܬ ܡܚܠܘܠܐ ܥܒܕ ܝܢܝ، ܠܐ ܚܫ ܠܟܣܬܐ ܕܝܗ. ܘܒܬܪ ܩܠܝܠ، ܒܬܪ ܚܕܟܡܐ ܙܒܢܐ ܚܕ ܡܕܐ، ܚܙܐ ܐܢܫܐ ܣܓܝܐ، ܚܙܐ ܠܗ ܐܢܫܐ ܪܒܐ، ܚܙܐ ܠܗ ܐܢܫܐ ܪܒܐ ܕܡܬܟܢܫܝ ܠܒܥܕܐ ܕܢܗܪܐ، ܕܝܗܘܐ ܓܡܝܥܐ ܩܘܪܒܐ ܕܢܗܪܐ. ܠܒܥܕܐ ܕܢܗܪܐ ܝܥܢܝ ܩܘܪܒܐ ܕܢܗܪܐ. ܘܡܦܩܝܢ ܡܢܗ ܫܠܕܐ ܕܚܕ طبيعة، ܡܦܘܠܛ ܠܗ ܡܢܗ جثة ܕܚܕ ܕܝܗܘܐ ܚܢܝܩܐ. جثة ܝܥܢܝ ܡܝܬܐ، ܕܚܕ ܕܝܗܘܐ ܚܢܝܩܐ، ܚܢܝܩܐ ܓܘ ܡܝܐ ܘܡܝܬܐ. ܘܚܕ ܕܒܩܝ ܘܒܝܬ ܬܠܝܐ، ܐܝܡܢ ܕܡܓܘܫܩ ܠܗ ܒܝܗ ܝܘܣܦ ܫܡܥܘܢ، ܐܢܐ ܬܠܝܐ ܝܘܣܦ ܫܡܥܘܢ، ܝܕܥ ܕܗܘܝ ܗܘ ܣܚܝܐ ܕܟܕܝܒܘܢ، ܝܕܥ ܠܗ ܕܝܠܗ ܗܘ ܣܚܝܐ ܕܝܗܘܐ ܡܕܘܓܠܐ ܐܠܗ ܒܝܢܐ ܐܚܪܬܐ. ولهذا ܠܐ ܗܝܡܢܘܗ، ܩܡ ܗܕܟ ܠܐ ܡܗܝܡܢܗ ܐܠܗ ܕܝܗ ܠܐ ܐܬܐ ܠܗ ܩܡ ܦܪܩܝ ܠܗ. ܒܙܘܕܬܐ ܐܚܪܝܬܐ ܡܩܡ ܒܝܢܐ ܐܚܪܬܐ ܕܡܕܘܓܠܐ ܐܠܗ، ܐܦ ܒܝܢܐ ܡܢ ܡܕܓܘܠܐ ܐܠܢ، ܗܢܐ ܦܘܪܥܢܐ ܕܟܕܒܘܬܐ، ܐܘܐ ܝܠܗ ܦܘܪܥܢܐ ܕܕܘܓܠܘܬܐ. ܟܠ ܕܡܕܓܠ ܡܐܬ، ܐܝܐ ܝܠܗ. ܓܪܓ ܐܢܫܐ ܟܠ ܒܝܢܐ ܗܘܐ صريح، ܛܠ ܐܢܫܐ ܡܗܝܡܢܝ ܐܠܗ ܕܝܗ. ܚܙܐ ܠܗ ܚܕ ܐܢܫܐ ܕܘܓܠܢܐ ܝܠܗ، ܗܬܐ ܗܘ ܕܘܙ ܓܒܬ ܐܡܪܝ ܗܘ ܕܘܓܠܐ ܝܠܗ. ܗܪ ܚܕܟܡܐ ܐܢܫ̈ܐ ܕܝܕܥ ܠܗ، ܚܙܐ ܠܗ ܡܕܓܘܠ، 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 ܠܐ ܡܗܝܡܢ ܠܗ، ܠܐ ܕܪ ܒܠܐ. ܒܬ ܐܡܪ ܕܘܓܠܐ ܝܠܗ ܡܕܓܘܠ، ܡܐ ܦܝܬ ܗܘܢܝ ܡܫܡܚ ܐܠܗ ܢܒܠܚ ܕܢܢ ܐܒܝ. ܗܝܓܗ ܐܝܐ ܝܠܗ ܩܨܬ ܕܐܢܐ. ܕܝܐ، ܐܝܬܠܢ ܕܘܪܫܐ ܕܝܗ. ܣܚܝܐ ܟܕܒܐ، ܐܝܬܠܢ ܕܘܪܫܐ. ܚܙܚ ܡܐܟ ܐܝܫܐ ܝܠܗ. ܐܦ تقريبا ܝܬܝܐ ܡܐܟ ܪܘܟܒܐ ܝܬܝܐ. ܐܦ ܒܟܬܒܢܐ، ܝܠܗ ܡܐܟ ܪܘܟܒܐ ܕܘܪܫܐ. ܐܢܐ ܟܠܢ ܠܐ ܡܬܝ ܗܠ ܓܝܬ امتحان ܦܝܠ ܚܪܒ ܕܘܕܚ ܠܗ امتحان ܒܝ. ܠܐܝܟܐ ܐܙܠ ܫܡܥܘܢ ܦܘܠܘܣ؟ ܠܐܝܟܐ ܐܙܠ ܫܡܥܘܢ، ܕܘܣ ܝܠܗ. ܫܡܥܘܢ ܘܦܘܠܘܣ. ܠܐܝܟܐ ܐܙܠ ܠܗ ܫܡܥܘܢ ܦܘܠܘܣ؟ ܒܝܬ. ܡܢܝ ܣܘܕܢ ܥܒܕܢ ܟܕ ܐܪܓܫ ܒܚܡܐ؟ ܡܢܝ ܣܘܕܢ ܟܕ ܐܪܓܫ ܪܫܠܘܢ ܒܚܡܐ. ܒܣ ܬܕܟܪ ܟܬܝܪ ܠܗ ܒܚܡܐ، ܠܐ ܝܠܗ ܪܒܐ واضح ܓܝ ܒܣ ܠܗ ܓܘ ܕܝܗ. ܓܡܠ، المهم، ܦܘܢܝܐ ܕܝܗ ܕܘܙ. ܡܢܝ ܫܡܥ ܗܝܕܝܢ؟ ܡܢܝ ܫܡܥ، ܫܡܥ ܠܗܘܢ ܬܪܝ ܠܗ ܫܡܥ ܗܝܕܝܢ. ܡܐ ܫܡܥ ܠܗ ܗܝܓܗ؟ ܕܠܬ. ܡܢܝ ܥܒܕ ܟܕ ܫܡܥ ܩܠܐ ܕܩܥܬܐ؟ ܡܢܝ ܥܒܕ ܟܕ ܫܡܥ ܩܠܐ ܕܩܥܬܐ. ܚܪܒܬܐ ܕܢ ܪܫܐ ܕܝܗ. ܗܐ، ܡܢܘ. ܟܬܒܢ، ܟܬܒܢ. ܟܬܒܢ. ܐܢܐ ܒܢܬܝ ܬܚܡܚ ܬܪܝ، ܛܒ ܒܫ ܡܒܝܢܐ. ܒܝܬ ܡܢܐ ܨܐ ܢܒܕܘܢ ܟܕ ܐܪܓܫ ܚܘܡܐ. ܓܡܠ ܡܢܐ ܫܡܥ. ܗܝܕܝܢ. ܕܠܬ ܡܢܐ ܘܠ ܟܠ ܫܡܥ ܩܠܐ ܕܩܥܬܐ. ܐܠܦ ܟܬܒܐ. ܦܘܪܥܢܐ ܕܟܕܘܬܐ. ܕܝܢ ܦܠܛܚ ܠܗ. ܐܟܐ، ܐܝܟܐ ܐܙܠ ܫܡܥܘܢ ܦܘܠܘܣ؟ ܠܐܝܟܐ ܐܙܠ ܠܗ ܫܡܥܘܢ ܦܘܠܘܣ؟ ܠܐܝܟܐ ܐܙܠ ܠܗ ܫܡܥܘܢ ܦܘܠܘܣ؟ ܛܘܝܠܐ ܥܠ ܣܦܪ ܕܩܠܬ. ܠܐܝܟܐ ܐܙܠ؟ ܠܐܝܟܐ ܐܙܠ ܫܡܥܘܢ ܦܘܠܘܣ؟ ܠܛܘܝܠܐ ܥܠ ܣܦܪ ܕܩܠܬ. ܐܝ ܛܝܬܝ ܠܗ، ܠܛܘܝܠܐ ܥܠ ܣܦܪ ܕܩܠܬ. ܡܢܐ ܨܒܐ ܢܥܒܕܘܢ ܟܕ ܐܪܓܫ ܒܚܘܡܐ؟ ܡܐ ܩܡ ܒܣܡܐ ܠܗ ܛܒ ܕܥܒܕܝ ܗܘܐ ܐܝܡܢ ܕܪܫ ܠܗܘܢ ܒܚܘܡܐ؟ ܨܒܐ. ܨܒܐ. ܐܢܐ ܝܘܣܦ ܫܡܥܘܢ ܝܠܗ، ܓܪܓ ܗܘܝܬ ܨܒܐ. ܕܢܣܚܘܢ ܩܐ ܨܚܝ ܗܘܐ. ܕܢܣܚܘܢ ܩܠܝܠ ܚܕܟܐ. ܩܠܝܠ ܡܝ̈ܐ ܢܗܪܐ. ܡܢܐ ܨܒܐ ܕܢܥܒܕܘܢ ܟܕ ܐܪܓܫ ܒܚܘܡܐ؟ ܨܒܐ ܕܢܣܚܘܢ ܩܠܝܠ ܒܡܝ̈ܐ ܢܗܪܐ. ܩܡ ܒܣܡܐ ܠܗ ܩܐ ܨܚܝ ܗܘܐ ܚܕܟܐ ܓܘ ܡܝ̈ܐ ܢܗܪܐ. ܡܢܐ ܫܡܥ ܗܝܕܝܢ؟ ܡܐ ܫܡܥ ܠܗܘܢ ܗܝܓܗ؟ ܫܡܥ، ܡܢܐ ܠܐ ܟܬܒܚ ܠܗ؟ ܫܡܥ. ܡܢܐ ܫܡܥ ܗܝܕܝܢ؟ ܫܡܥ ܩܠ، ܩܠܐ. ܩܠ ܐܢܫܐ ܕܩܥܐ، ܨܪܚܐ، ܩܥܐ. ܘܬܒܥ ܥܘܕܪܢܐ. ܫܡܥ ܩܠ ܐܢܫܐ ܕܩܥܐ ܘܬܒܥ ܥܘܕܪܢܐ. ܫܡܥ ܠܗ ܩܠܐ ܕܐܢܫܐ ܕܝܗܘܐ ܨܪܚܐ ܘܛܠܒܐ ܗܝܪܬܐ. ܡܢܝ ܥܒܕ ܟܕ ܫܡܥ ܩܠܐ ܕܩܥܬܐ؟ ܡܐ ܥܒܕ ܠܗ ܐܝܡܢ ܫܡܥ ܠܗ ܩܠܐ ܨܪܚܐ؟ ܚܫ ܠܗ ܝܢ ܠܐ ܚܫ ܠܗ؟ ܡܚܕܐ ܗܪ ܒܗܝ ܥܕܢܐ. ܡܚܕܐ ܓܕܐ ܛܠܝܐ ܚܝܣܬܢܐ ܢܦܫܗܘܢ، ܢܦܫܗܘܢ ܒܡܝܐ. ܡܢܝ ܥܒܕ ܟܕ ܫܡܥ ܩܠܐ ܕܩܥܬܐ؟ ܡܚܕܐ، ܗܪ ܒܗܝ ܥܕܢܐ، ܓܕܐ ܛܠܝܐ ܚܝܣܬܢܐ ܢܦܫܗܘܢ ܒܡܝܐ. ܗܪ ܒܗܝ ܥܕܢܐ ܩܡ ܫܝܬܝ ܠܗ ܓܢܝܗܝ ܝܠ̈ܐ ܡܪܚܡܢ̈ܐ ܓܘ ܡܝܐ. ܡܢܝ ܗܘ ܦܘܪܥܢܐ ܕܟܕܘܬܐ؟ ܡܘܕܝ ܝܠܗ ܦܠܝܬܐ ܕܕܓܠܘܬܐ؟ ܡܘܕܝ ܝܠܗ؟ ܡܘܬܐ. ܡܘܬܐ. ܡܢܝ ܗܘ ܦܘܪܥܢܐ ܕܟܕܘܬܐ؟ ܡܘܬܐ. ܩܪܝܢ ܚܕܐ ܓܗܐ ܐܚܪܬܐ. ܬܡܠܢ ܠܘܟܘܢ ܐܝܐ ܝܠܗ كإنشاء. ܩܪܝܢ ܠܘܟܘܢ ܚܕܐ ܓܗܐ ܐܚܪܬܐ. ܠܐ ܟܐ ܐܙܠ ܫܡܥܘܢ ܦܘܠܘܣ، ܠܐ ܟܐ ܐܙܠ، ܐܙܠ ܛܘܝܐ ܠܗ ܥܠ ܣܦܪ ܕܩܠܬ. ܐܙܠ ܛܘܝܐ ܠܗ ܥܠ ܣܦܪ ܕܩܠܬ. ܡܢܝ ܨܒܐ ܕܢܥܒܕܘܢ ܟܕ ܐܪܓܫ ܒܚܘܡܐ؟ ܨܒܐ، ܐܝܐ ܨܒܐ، ܕܢܣܟܘܢ ܩܠܝܠ ܒܡܝ̈ܐ ܢܗܪܐ. ܨܒܐ ܩܡ ܒܣܡܐ ܠܗ ܩܕ ܨܚܝ ܗܘܐ ܚܕܟܐ ܓܘ ܡܝ̈ܐ ܢܗܪܐ. ܡܢܝ ܫܡܥ ܗܝܕܝܢ، ܚܫ ܠܗ ܡܐ ܫܡܥ ܠܗ ܬܡܐ؟ ܫܡܥ ܩܠ ܐܢܫܐ ܕܩܥܐ ܘܬܒܥ ܥܘܕܪܢܐ. ܫܡܥ ܩܠ ܐܢܫܐ ܕܩܥܐ ܘܬܒܥ ܥܘܕܪܢܐ. ܡܢܝ ܥܒܕ ܟܕ ܫܡܥ ܩܠܐ ܕܩܥܬܐ؟ ܡܐ ܥܒܕ ܠܗ ܐܝܡܢ ܕܫܡܥ ܠܗ ܩܠܐ ܕܨܪܚܬܐ؟ ܚܫ ܠܗ ܝܢ ܠܐ ܚܫ ܠܗ؟ ܡܚܕܐ ܓܕܐ ܛܠܝܐ ܚܝܣܬܢܐ ܢܦܫܗܘܢ ܒܡܝܐ. ܗܪ ܒܗܝ ܥܕܢܐ ܩܡ ܫܝܬܝ ܠܗ ܓܢܝܗܝ ܝܠ̈ܐ ܡܪܚܡܢ̈ܐ ܓܘ ܡܝܐ. ܡܚܕܐ ܓܕܐ ܛܠܝܐ ܚܝܣܬܢܐ ܢܦܫܗܘܢ ܒܡܝܐ. ܡܢܝ ܗܘ ܦܘܪܥܢܐ ܕܟܕܘܬܐ؟ ܡܘܕܝ ܝܠܗ ܦܘܪܥܢܐ ܕܕܓܠܘܬܐ؟ ܡܘܬܐ. ܦܪܩ ܠܢ ܡܢ ܕܐܝܐ ܓܝ ܡܪܝܐ ܡܢܬܚ ܪܒ ܫܩܠܚ ܚܕ ܕܪܫܐ ܐܚܪܬܐ. ܗܠ ܕܚܙܚ ܠܘܟܘܢ ܚܕܐ ܓܗܐ ܐܚܪܬܐ، ܦܘܫܘܢ ܒܫܝܢܐ.